ສະບາຍດີ ສະບາຍດີທ່ານຜູ້ຊົມເນາະ ສະບາຍດີ ພາບບັນຍາກາດໃນຍາມເຊົ້າພີ່ນ້ອງເອີຍ. ໂອ້ໂທ້ ພີ່ນ້ອງເອີຍ ຟ້າຝົນຊົນລະທາ ບໍ່ມີບຸນ ບ່າວບຸນນຳບໍ່ມີບຸນແລ້ວ. ມື້ວານນີ້ແດດໝົດມື້ ມື້ວານນີ້ນະ. ໂອ້ ເປັນສະໄດເອກ ເປັນສະໄດເອກ. ແລ້ວອັນເຂົ້າພໍ່ຄິງຢູ່ໃສ? ອີກຄິງຢູ່ອັນນ່າ ຢູ່ແປະອັນໝາກມ່ວງອັນນີ້ມັນເກົ່າຫັ້ນນະ. ເອີ ຢູ່ເທິງນີ້ນະ. ເອີ ຢູ່ໝໍ້ ນະ ອັນນັ້ນ ພໍ່ອັນພໍ່ອີກຄິງເຮັດໄຂ້ວ່າ ເຈັບມືເຈັບຕີນ ເຮັດໄຂ້. ເອົາແລ້ວ ເຮັດໄຂ້ ແນ່ ບໍ່ມາຢູ່ມີໄປກິນຢາເນາະ. 2 ເດືອນນີ້ ດຽວນີ້ອັນພໍ່ ອັນລູກເຂົາບັກອີຢົງຢູ່ຫັ້ນ. ເອົາ ກໍຢູ່ຫັ້ນ ອີຈອມນີ້ ລູກເຂົາອີຈອມນີ້. ອ້າວ ພຸ້ນ ໄປບັກວາດ ໄປບັກວາດ. ອີມຸກເດ້ ອີມຸກກໍໄປເປັນເຈຍ ສອງເມຍ ມີສອງເມຍ. ໄປພຸ້ນແຫຼະ ເອີ ສອງເມຍກໍໄປພຸ້ນແລ້ວ. ອໍ ແລ້ວມື້ຕຶງມື້ຮືເລີຍຈິມາ. ແລ້ວອັນ ບອກອັນບ່າວວາດຫັ້ນມາສົ່ງອາຫູແມ່ກັບຄືນ ເງິນກໍບໍ່ໄດ້ເດ້. ໂອ້ ບອກເອົາມາສົ່ງແມ່. ເປັນຫ່ວງພີ່ນ້ອງເອີຍ ເພາະວ່າຢາກໄດ້ອັນ ແບບວ່າກັນ ເຮົາບ່າວວາດຫັ້ນ ຄັນຊິເອົາເປັນເມຍ ແລ້ວກະເອົາມາສົ່ງ ແລ້ວກະມາເຮັດຮີດເຮັດຄອງຫັ້ນນະ ພີ່ນ້ອງເອີຍເນາະ. ແມ່ນໆ ເອີ ແບບວ່າເອົາໄປຫຼາຍໆ ມັນກະບໍ່ດີໃຈໂອເນາະ. ແນ່ ອ້າຍບໍ່ດີໃຈ. ຕາມເຮົາມາແມ່ນ ຢ່າ ຢ່າ ດຽວນີ້ ເອີ ດຽວນີ້ຫັ້ນຢູ່ໝາກມ່ວງຫັ້ນ. ຍັງບໍ່ພາກັນມາຊັ້ນນະ. ເອົາມາທີ່ອັນຢູ່ກັບໝາກມ່ວງນີ້ ຢູ່ບ່ອນເກົ່ານະ. ເອີ ຢູ່ບ່ອນໃດ ບ່ອນເກົ່າ? ເອີ ບ່ອນໃດ ຢູ່ບ່ອນເກົ່າ ເລີ ບ່ອນໃດ? ບໍ່ແມ່ນບ່ອນແມ່ເຖົ້າລ້ຽງໝູຢູ່ຫັ້ນນະ. ເອີ ນັ້ນແຫຼະ ເອີ ບ່ອນລ້ຽງໝູຫັ້ນ. ເອີ ຢູ່ຫັ້ນແຫຼະ. ແລ້ວຢູ່ຫັ້ນຈັກຄົນດຽວນີ້ນະ? ສາມຄົນແລ້ວ. ດຽວມີອີກ ພໍ່ອີຄິງ ມີຄິງກັບມີອີມິດ ອີມິດ ມີອີຢົງນະ ອີຢົງ ສອງ ແລ້ວກະອີມຸກ ອີມຸກບໍ່ຢູ່ ອີມຸກກໍບໍ່ຢູ່. ໂອ້ ສະແດງບັກຢົງໄປຢູ່ນຳນີ້ຊື່ໆເນາະ. ອີຈອມກໍບໍ່ຢູ່ ໄດ້ໄປພຸ້ນ ແລ້ວກໍໄປພຸ້ນນະ ມື້ໜຶ່ງຕີມາຮູ້ ມື້ໜຶ່ງ ມື້ໜຶ່ງ ສະແດງວ່າດຽວນີ້ຫັ້ນພໍ່ຄິງເປັນໄຂ້ເນາະ. ເອີ ເປັນໄຂ້ ເປັນສະແດງເຈັບຫົວ ເຈັບໂຕ ເຈັບນີ້ ເຈັບແອວນະ. ໂອ້ ແລ້ວກໍນອນຢູ່ຫັ້ນເດີ ແນ່ ກິນເຫຼົ້າຫຼາຍ. ດຽວນີ້ນອນຫັ້ນ. ເອີ ຢູ່ຫັ້ນ ຍັງບໍ່ອອກມາຫາອັນອ້າຍບຸນນຳປົວເຮົາຊະ. ຈັກອັນນັ້ນມາ ເບິ່ງເຮຍ ແລ້ວງານເຮົາກໍເບິ່ງໄປເອົາເນາະ ເອົາມາປົວເນາະ ໄປບໍ່? ອ້າຍ ຝົນຕົກ ບໍ່ ຄັນເຮົາແລ້ວງານນະ. ໂອ້ ຊັ້ນ ອ້າຍຊິໄປເນາະ ພວກນ້ອງຢູ່ພີ້ເດີ. ໂດຍ ອ້າຍຊິໄປເບິ່ງແລ້ວ ຄືວ່າເຂົາຊິເອົາຢາໄປ ມັນກໍບໍ່ຮູ້ວ່າເປັນເຈັບແມ່ນຫຍັງເນາະ ຫຼືວ່າເອົາຢາອ້າຍນີ້ໄປຕົ້ມໃຫ້ກິນເນາະ. ພວກອ້າຍຢູ່ເບິ່ງພີ້ເດີ ນ້ອງຊິໄປພຸ້ນເດີ. ແມ່ນແຫຼະ ເຮັດແນວນີ້ເອົາ. ໂອ້ ເຈັບແທ້ໆ ບໍ່ຕົວະຕິ ເປັນໄຂ້. ເປັນໄຂ້ ມີອີຄິງ ຫຼືແມ່ມິດເປັນໄຂ້ນະ? ເອີ ແມ່ມິດລະບໍ່? ໂອ້ ແມ່ມິດບໍ່ເປັນຫຍັງ ບໍ່ເປັນຫຍັງ. ແລ້ວໝູເດ? ເຈັບຫົວ ໝູກໍຢູ່ຫັ້ນເນີ. ເອີ ໝູກໍຢູ່ຫັ້ນ. ເອີ ໄປໃສກໍອຸ້ມໄປນຳໝູເນາະ. ໂອ້ ໝູຍໍກໍຫຼາຍ ອຸ້ມໄປບໍ່ລອດແລ້ວ ເນາະ ໄປນຳກົ້ນ ໄປນຳກົ້ນ ເອີ ໝູເຍີະຊາວດີ ໄປບໍ່ໄດ້. ຊັ້ນມື້ນີ້ອ້າຍເອກບໍ່ຕ້ອງໄປຫຍັງ ກິນເຂົ້ານຳກັນເດີ. ເອີ ຢູ່ກິນເດີ. ໂອ້ ອີນູນນະເນາະ ໄອ້ສະດາວ່າ ຫຶ ຈະໃຫ້ ອີນູນໄປວ່າມັນໄປຊື່ ເອົາໄປນອກກອງກະຊາຍ. ຕອນມັນໄປຊອກນ້ຳເຂົາເນາະ ບໍ່ເຫັນເນາະ. ເອັກຄິວເລົ່າ ເອົາ ໂອເຄນະ ເດີ ພາກັນນັ່ງນີ້ເດີ ພີ່ນ້ອງເອີຍເນາະ. ໂອ້ ຈັ່ງໃດອ້າຍ ນອນຫຼັບຝັນດີຢູ່ຕິ? ໂອ້ ເປັນຈັ່ງໃດ ບໍ່ຝັນຫຍັງຕິ? ບໍ່. ໂອ້ ນອນຈວດດຽວເລີຍເນາະ. ຈວດດຽວ ຫຼັບລົງແລ້ວກໍ ມິ່ງເລີຍ ມິ່ງເລີຍເນາະ. ນອນ ໂດຍ ຍາມນ້ອງຊາຍບຸນນຳ ໂດຍ ໂຮງແຮມກໍບໍ່ນອນມື້ນີ້ ສູ້ນອນປ່ານຳກັນນີ້ລະ ມ່ວນ. ຂອບໃຈຫຼາຍໆ. ໂອ້ ດີໃຈ ດີໃຈອ້າຍ. ເຈົ້າ ເຈົ້າ ເຈົ້າ. ນັ້ນໆ ເດີ ໄປນັ່ງຖ້າເດີ ຈັກໜ່ອຍເຮົາກຽມກິນເຂົ້າເນາະ. ເຈົ້າ ເຈົ້າ. ກິນເຂົ້າ ໂດຍ ມາແລ້ວ. ພີ່ນ້ອງເອີຍ ໂອ້ ພໍ່ຄິງເປັນໄຂ້ ຕ້ອງການຄວາມຊ່ວຍເຫຼືອ ແຕ່ກໍຈຳເປັນແລ້ວ ເຮົາຍັງຄາວຽກຢູ່ເນາະ. ເອີ ໄຂ້. ໂອ້ ອັນນີ້ແມ່ນ ໄປໄຂ້ຢູ່ໃສ? ໄຂ້ຢູ່ບ້ານກົກມ່ວງວ່າຊັ້ນ ໄຂ້ເຈັບເອິກເຈັບຕົນເຈັບໂຕໝົດວ່າຊັ້ນ. ອັນນີ້ແມ່ນສາວນົກເນາະ ແລ້ວກໍ ໂອ້ ມີທັງແມ່ໆເນາະ ທັງສີ່ ເພິ່ນກໍລຸກມາເຮັດງານຕັ້ງແຕ່ພຸ້ນລະ. ຕອນຈັກໂມງເພິ່ນລຸກນະ? 4 ໂມງ. 4 ໂມງ. ແມ່ນ. ປາດໂທ້ ພີ່ນ້ອງເອີຍ ຈົນ 12 ໂມງກາງຄືນ ຈັ່ງໄດ້ນອນ. ໂດຍ ໂດຍ ດີໃຈພີ່ນ້ອງເອີຍເນາະ ທີ່ວ່າເພິ່ນກໍມາຊ່ວຍວຽກຊ່ວຍງານເອົາແທ້ເອົາວ່າ ກໍຊິແມ່ນບໍ່ລືມບຸນລືມຄຸນເພິ່ນແຫຼະ. ຄັນມີວຽກມີງານກໍຊິແມ່ນໄປເບິ່ງໄປແຍງຕອບແທນບຸນຄຸນເພິ່ນ ພີ່ນ້ອງເອີຍເນາະ. ນີ້ພີ່ນ້ອງເອີຍ ຄັນຖ້າບໍ່ມີເພິ່ນມາຄົວກິນນີ້ກໍແມ່ນ ໂອ້ ຍາກເດ້. ຕອນເຊົ້ານີ້ເພິ່ນເຮັດອັນເຂົ້າມັນໄກ່ເດ້ສູ່ກິນເນາະ. ແມ່ ພີ່ນ້ອງ ແກງໜໍ່ ເຮັດອີ່ຫຍັງຫຼາຍໆຢ່າງ. ໜຶ້ງເຂົ້າກຳ ໜຶ້ງເຂົ້າກຳແດ່. ໄປ ໄປເບິ່ງເພິ່ນ ພີ່ນ້ອງເອີຍເນາະ. ພຸ້ນ ຢູ່ທາງນີ້ພີ່ນ້ອງ ບ່າວບຸນນຳກັບປະສານວຽກ ພີ່ນ້ອງເອີຍ. ໂອ້ຍ ຈັ່ງໃຫ້ຝົນຕົກ. ສະບາຍດີແມ່ໆ ຈັ່ງໃດ? ໂອ້ຍ ພີ່ນ້ອງເອີຍ ນີ້ ຕັ້ງແຕ່ດຶກພຸ້ນນະ. ນີ້ ແກງໜໍ່ໄມ້ ແກງໜໍ່ໄມ້ແດ່. ພີ່ນ້ອງເອີຍ ແມ່ ແກງໜໍ່ໄມ້ກັນ. ໂອ້ຍ ຂອບອົກ ເຂົ້າມັນໄກ່ ນີ້ ຂອບບຸນຂອບຄຸນເດີພໍ່ແມ່ເດີ ທີ່ມາຊ່ວຍ. ຖ້າບໍ່ມີມາຊ່ວຍນີ້ ບໍ່ຈັກຊິເອົາຫຍັງກັນມາກິນຕອນເຊົ້າ. ມື້ວານນີ້ກໍຕອນແລງ ກິນອັນເຂົ້າອັນກະທິທຸລຽນເນາະ. ກະທິທຸລຽນ ມາມື້ເຊົ້າກໍກິນເຂົ້າມັນໄກ່ແກງໜໍ່. ໂອ້ ເຊົ້າຂອງເຮົາໃຫ້ບອສຕຽມເຮົາ ໂດຍ ເພາະວ່າທາງງານກໍດຽວກໍມາໃຫ້ບອສຕຽມ. ແມ່ນໆ ແມ່ນໆ ກຳລັງເດີນທາງມາແລ້ວ ຈຸທາງອັນເມືອງນະ ຈຸຄັນເທິງນະ ຈຸພັກລັດ. ຖາມເວລາຜູ້ໃດກິນກໍມາຕັກ ຕັກເອົາ ຕັກເອົາໄດ້. ໂດຍ ໂດຍ ໂອ້ຍ ອັນນີ້ແມ່ນເຂົ້າມັນໄກ່ເຮົາເນາະ. ນີ້ເຂົ້າມັນໄກ່ ຍັງບໍ່ ນີ້ນະ ເຂົ້າມັນໄກ່ຮຽບຮ້ອຍແລ້ວ. ນີ້ໃຊ່ແມ່. ໂອ້ ເຫັນບໍ່ ຈານລະ 50 ບາດ. ໂອ້ ຈານລະ 50 ບາດເດ້ພີ່ນ້ອງເອີຍ ບໍ່ແມ່ນທຳມະດາເດ້. ຖືວ່າມູນຄ່ານີ້ມາຊ່ວຍເຫຼືອຄັ້ງນີ້ນີ້ແມ່ນຮອດຈັກກີ່ໝື່ນແມ່ ຊຸດນີ້ນະ ຫຼາຍໝື່ນຢູ່ເດ້ເນາະ. ນີ້ ເຈົ້າພາບຜູ້ດຽວນີ້. ໂອ້ຍ ຂອງແມ່ມາ ທາງຖືວ່າແມ່ດາເນາະ ເຈົ້າຂອງ ເນາະ. ໂອ້ ງາມເລີຍພີ່ນ້ອງເອີຍ. ເຂົ້າມັນໄກ່ ຖ້າມາປ່າເນີ້ຍ ເຂົາໄມ່ນິຍົມທຳກັນ ມັນຍາກ. ຫຸງເຂົ້າເອີຍ ອະໄລເອີຍ ນະ. ແມ່ນໆ ໆ ມັນໄດ້ຫຸງເຂົ້າໄງ. ແມ່ນໆ ມັນມີໝໍ້ ສ່ວນມາກເຂົາທຳຢູ່ບ້ານ ມີໝໍ້ໄຟຟ້າໃຫຍ່ໃຊ່ບໍ່? ມັນງ່າຍເດ້ເນາະ. ໂອເຄ ສ່ຽງກັນຢູ່ໄວ້ໄດ້ບໍ່ໄດ້ນະ. ໂອ້ ມື້ຄືນນີ້ແມ່ ອີແມ່ພາກັນ ເພິ່ນພາກັນດົງໄຟເນາະ. ໂອ້ ບໍ່ ບໍ່ໃຫ້ເວົ້າດົງ ໄດ້ນະ. ໂອ້ ແມ່ ເຂົາຮຽກວ່າອຸ່ນ ອຸ່ນ ໜຶ້ງກໍໄດ້. ໜຶ້ງກັນເລີຍ. ເຜັດອີກຈັກໜ້ອຍບໍ່? ຍັງບໍ່ເຜັດບໍ່? ຖ້າເຜັດກໍເອົາລູກໂດດເອົາ. ເຜັດແລ້ວ ເຜັດແລ້ວບໍ່? ເຜັດແລ້ວ. ເອົາຊູລົດອີກ ບໍ່ພໍຊູລົດກໍດຽວຫົວລ້ານ ບໍ່ລ້ານຫຼໍ? ເບິ່ງ ເອົາເກືອໃສ່ຕື່ມໜ້ອຍໜຶ່ງບໍ່? ເອົາປາຮ້າ ເນາະ ເອົາປາຮ້າໃສ່ໜ້ອຍໜຶ່ງ. ໂອ້ ແຊບພີ່ນ້ອງເອີຍ. ມັນຕ້ອງໜັກປາຮ້າ. ໄມ່ ຖ້າເຄັມໄປແລ້ວແກ້ຍາກ. ໂອ້ຍ ພີ່ນ້ອງເອີຍ ແຊບ ແຊບ ດີໃຈ ດີໃຈ. ມື້ຄືນນີ້ກໍນອນນີ້ ບ່າວສັກຈຶກກໍນອນເຝົ້ານີ້. ອາກາດເຢັນດີນະແມ່ເນາະ. ມື້ນີ້ແຮງບໍ່ເວົ້າເລີຍມື້ນີ້ນະ. ບໍ່ມີເວລາຝັນເລີຍ ຫຼັບລວດດຽວ. ໂອ້ ອັນນີ້ໄອ້ ໃບ ໃບຊະອົມ ໃບຜັກເນົ່າພີ່ນ້ອງເອີຍ. ຜັກເນົ່າ ຜັກເນົ່າ ເອີ້ນຜັກເນົ່າຄືກັນ. ໃບຊະອົມ ໃບຜັກເນົ່າ. ຖັງຂຽວໄວ້ເລີຍ ອະໄລ. ເຮົາ ວ່າແຕ່ເຮົາຕັ້ງຫຼາຍນະແມ່ ເປັນກຸ່ມອັນພວກເຮົາເນາະ ກຸ່ມຊ່ວຍເຫຼືອເຜົ່າທອງເຫຼືອງ. ຖ້າແມ່ມີງານຫຍັງອີກບອກເດີ ລູກຊິຂ້າມໄປຫາເລີຍແມ່. ມັນງ່າຍ ຂ້າມທາງດ່ານພູດູ່ນະ ດ່ານນ້ອຍ. ມັນງ່າຍ ຄັນວ່າ ບໍ່ວຸ່ນວາຍ. ແມ່ນ ບໍ່ມີລາຍລະອຽດ ເຂົາຍັງກໍບໍ່ຫຍຸ້ງຍາກຫຼອກ. ບໍ່ຫຼາຍຄົນ ດ່ານນ້ອຍເຮົານີ້ນະ. ຄັນດ່ານໃຫຍ່ ໂອ້ ລໍເປັນຊົ່ວໂມງເດ້ແມ່. ທາງອຸດອນ ທາງຫຍັງນັ້ນເນາະ. ໃຫຍ່ ແມ່ນ ແມ່ນ. ໂອ້ຍ ມັນລະດັບໄອ້ອຳເພີຊື່ໆ. ແມ່ນ ດ່ານລະດັບອຳເພີ. ກໍຖືວ່າ ໂອ້ ດີໃຈ ດີໃຈພີ່ນ້ອງເອີຍ. ແຕ່ກໍບໍ່ດີໃຈຝົນພີ່ນ້ອງເອີຍ. ໂອ້ຍ ເຈົ້າຮ້າຍຂະໜາດພີ່ນ້ອງເອີຍ. ປະສານງານໄປໃຫ້ນະ ໄອ້ດ່ານ ໜ້າດ່ານ. ອໍ ແລ້ວກໍມີ ອໍ ມີຍາດຢູ່ຝັ່ງໄທດ້ວຍ. ອໍ ເນາະ. ເອົາທຸລຽນຫຼົງລັບແລມາຝາກ. ໂອ້ ຂອບຄຸນຫຼາຍໆແມ່. ດ່ານຝັ່ງ ນູ້ນກໍເອົາລອງ ເພາະວ່າຈະມາ ອະໄລມາໃຫ້. ອໍ ຄັບແມ່ ນີ້ເສັດແລ້ວ ນີ້ ແກງເລືອດເທາະບ້ານໂຄກ. ແກງຄືກັນ ແຕ່ເຂົາບໍ່ຄ່ອຍເອົາຢານາງໃສ່ ເຂົາບອກແກງຍັງໄງກໍໄດ້. ກະໃສ່ແດ່ບໍ່ໃສ່ແດ່ແມ່ ຄັນ ແຕ່ແທ້ຈິງແລ້ວ ຖ້າຖືກຕ້ອງນັ້ນກໍໃສ່ຢານາງແບບນີ້ແຫຼະເນາະ. ມັນເປັນຢາແກ້ທ້ອງອືດໄງ. ໂດຍ ໂບລານນີ້ ປັ່ນລະປັ່ນກິນກໍໄດ້. ອັນນີ້ຖືວ່າອີ່ແມ່ເອົາມາແຕ່ຝັ່ງໄທເລີຍເດ້ເນາະ. ໂອ້ ພີ່ນ້ອງເອີຍ ເດືອດຮ້ອນ ເດືອດຮ້ອນລູກຫາມັນໃບຢານາງໃຫ້ແລ້ວ. ນັ້ນລະ ແຊບແລ້ວແມ່ ມື້ນີ້ນະ. ແລ້ວ ເຂົາໃສ່ໄປແລ້ວ ນີ້ແລ້ວນະ ແລ້ວກໍເອົາເຂົ້າໜຽວກິນກັບໄດ້ເລີຍ. ໂອ້ ແຊບຫຼາຍ ແຊບຫຼາຍ. ອັນນີ້ເຂົ້າໜຽວລືມຜົວ. ນີ້ເຂົ້າໜຽວລືມຜົວເດີ. ໂອ້ ເຂົ້າໜຽວລືມຜົວ. ລະວັງນະ. ໂອ້ ກິນນີ້ຕົບຕັບຕົບຕັບດີເນາະ. ຕົບແຕັບ ຕົບແຕັບ ໄອ້ຕົບແຕັບ ຕົບແຕັບນີ້ແຫຼະ ເຂົາບອກວ່າລືມຜົວ. ຕົບແຕັບເປັນພາສາເຜົ່າຕົງເຫຼືອງນະ ແປວ່າກິນ ກິນ ກິນເຂົ້າ ກິນເຂົ້າຕົບແຕັບນະ. ອ້າວ ເອີ ຕົບແຕັບ ໃຊ່ ພາສາເຜົ່າຕົງເຫຼືອງຕົບແຕັບ. ເອົາຕົບແຕັບ ເອີ ເອົາມາຕົບແຕັບແລ້ວ. ມີໝໍ້ນຳມາໃສ່ໄດ້ໄໝ? ດຽວຈະອຸ່ນ ດຽວຈະເອົາມາໃສ່ໃຫ້. ພີ່ນ້ອງເອີຍເນາະ ແຊບໆກັນ. ເຮົາຈະເອົາກັນເລີຍບໍ່ແມ່ນນີ້? ດຽວອຸ່ນນີ້ອີກສັກແປັບໜຶ່ງ. ອັນນີ້ ໃຜມາກໍມາຕັກເອົາເລີຍເດີ ຕັກກິນໄປເລື້ອຍໆ. ເຂົ້າມັນໄກ່ກໍກິນໄປເລື້ອຍ ໆ. ໄມ່ ກິນອັນນີ້ລະ ແມ່ເຮົາ. ດຽວອັນ ຈຸອັນພັກລັດມານີ້ມີກີ່ຄົນລະ? ຄ່ອຍໃສ່ກ່ອງໃຫ້ເຂົາເນາະ. ກໍມີເຂົາ ຄັນດີເລີຍ ໄດ້ໃຫ້ເຂົ້າໜຽວໂຮງຮຽນເຂົາຊິ. ເອີ ແມ່ນໆໆ ແມ່ນໆ. ເຂົາວ່າ ໂອ້ ບ້ານນີ້ມີເຂົ້າໜຽວໂຮງຮຽນນີ້ແຫຼະ ຢ່າຄິດວ່າມີເດີ. ເພິ່ນຢາກຊີມເດ້. ເພິ່ນ ເຂົາເຈົ້າວ່າ ເຂົາບໍ່ເຄີຍກິນຈັກເທື່ອແມ່. ດຽວເຂົາກຳລັງເດີນທາງມາ. ແຖວເມືອງໄທບາງທ້ອງທີ່ເຂົາກໍບໍ່ເຄີຍກິນ. ເພາະວ່າມັນລາຄາແພງເນາະ. ແມ່ນແຫຼະ ກ່ອງໜຶ່ງ 50 ກວ່າບາດພີ່ນ້ອງເອີຍ. ອໍ ບໍ່ແມ່ນຖືກໆ ພີ່ນ້ອງເອີຍ. ແພງເດ້. ໄອ້ອັນນັ້ນນະ ໄອ້ ເພາະວ່າເຂົ້າໜຽວຫອມນະບໍ່ ຖ້າເຈົ້າທີ່ເຂົາມີຊື່ສຽງກັນ ໂອ້ ແພງເນາະ. ບ່ວງມາ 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 ເອີ້ນກັນມາກິນເລີຍ ກ່ອນ. ນັ້ນ ຂອບຄຸນແມ່. ພໍລະ ພໍລະ ເອົາມາອັນດຽວກໍ ພໍລະ. ເອົາມາສ່ຳນີ້ກໍພໍ. ເອົາໄວ້ໃຫ້ລູກໆ ແນ່ນອນ. ເຮັດໄດ້ເນາະ. ອັນນີ້ກິນເປັນບໍ່ນາງ? ຫືມ? ອັນນີ້ ໂອ້ ໝາກແຂ້ຂົມ. ກິນເປັນໝີ່ຢູ່ເນາະ ບ້ານເຮົາເນາະ. ໝີ່. ອັນນີ້ ນີ້ ເອົານີ້ກິນເຂົ້າໄປ ແຈ່ວບອງ ກິນນີ້ຫຍັງ ກິນນີ້ຫຍັງ ລອງກິນແຈ່ວບອງນີ້. ໃສ່ໝາກແຂ້ຂົມແຮງຄັກພີ່ນ້ອງເອີຍ. ມັນເລ່ນໆເດ້. ໂອ້ ສຸດຍອດ ສຸດຍອດ. ເປັນຢາເດ້ ເປັນຢາ. ແມ່ນ ເອີ ອີແມ່ກໍກິນນະລາບເທົາ. ໂອ້ ມັກຄັກ. ຢູ່ຝັ່ງໄທເຮົາກໍມີນະແມ່. ໂອ້ຍ ແລ້ວນີ້ອັນໜຶ່ງອັນນີ້ປ້າໄມ່ເອົາໃສ່ໃຫ້ມັນໝົດເນີ້ຍ ເອົາເກັບໄວ້ທຳໄລ? ໂອ້ ໄມ່ເຫັນ ເອົາຊອຍໃສ່ອະ. ບໍລິສັດຍືນຍົງ ບໍລິສັດຍືນຍົງການໂຍທາ ການໂຍທາ ຈຳກັດ ຈຳກັດ ຢູ່ກຸງເທບ ສະຖານທີ່ຢູ່ກຸງເທບມະຫານະຄອນ. ພີ່ນ້ອງເອີຍ ດີໃຈທີ່ອີແມ່ມາຮອດມາເຖິງ. ຕົວແທນບໍລິສັດຍືນຍົງການໂຍທາມາທຳ. ເປັນຕົວແທນເລີຍພີ່ນ້ອງເອີຍ. ປາດໂທ້. ບໍລິສັດເລັກ ໆ. ດີໃຈແມ່ເອີຍ ບໍ່ນຶກບໍ່ຝັນເລີຍແມ່ເອີຍ ບໍ່ນຶກບໍ່ຝັນເລີຍວ່າຈະມາພົບມາພໍ້ກັນ. ພວກແມ່ຍິງຊ້ຳໃຫ້ຮັບຊາບແຄ່ບໍ່ກີ່ຊົ່ວໂມງກໍມາເລີຍ. ອີແມ່ນັ້ນນະ ບຸນຮ່ວມກັນແຖວອັນນັ້ນແມ່ເນາະ. ທີແລກວ່າຫຼານ ອັນຫຼານນີ້ມາ ທີ່ເວົ້າກັບບຸນນຳນັ້ນແຫຼະ. ທີ່ໄປຫົດຢາແລ້ວມີໂດນຝົນແລ້ວບໍ່ສະບາຍ. ເລີຍບໍ່ໄດ້ມາ ນີ້ໄປກົດນ້ຳປຸບ ນ້ຳວ່າ ປ້າຕ້ອງໄປບໍ່? ໄປ. ໄປບາດດຽວເລີຍ. ຍັງບໍ່ຮູ້ວ່າໄປມື້ໃດ. ອັນຂ້າງບ້ານຖາມວ່າ ກໍບຸນນຳບໍ່ໄດ້ບອກທີ່ຢູ່ນີ້ມາເນາະ ຕມ ກໍຖາມ ບໍ່ຮູ້ວ່າພໍດີວ່າໂທຫາສັກເກັດ ບໍ່ໄດ້ສັກເກັດ ເຂົາບອກພໍດີນະ ບ້ານເຂົາຄົນນັ້ນ. ຄືນີ້ເຮົາບໍ່ເຫັນທີ່ຢູ່ເຂົາບອກ. ເຮົາຕ້ອງລ້ຽງຕົວນີ້ ເຂົາບໍ່ຮູ້. ແມ່ນ ພໍດີຫາກໍເກີດໃໝ່ນະ. ແມ່ນ ມັນຕ້ອງບອກທີ່ຢູ່ຂອງບຸນນຳ. ທີ່ຢູ່ຄົນທີ່ເຮົາຕ້ອງບອກເຂົາວ່າເຮົາຊິລົງຕົງໃດ. ບຸນນຳບໍ່ເອົາທີ່ຢູ່ໃຫ້ໄວ້ນີ້ ຖ້າ ຕມ ຖາມແລ້ວ ທີ່ຢູ່ເອົາຕົງນີ້ ຕົງນີ້ເດີ ຢ່າງນີ້ນະ. ເພາະຄືເຮົາໄປ ຄືເຮົາໄປເມືອງໄທແລ້ວ ເຮົາໄປນອນພັກຣີສອດໃດຫຍັງນະ ເຮົາຈອງໄວ້ໃດຫຍັງ ເຮົາຕ້ອງບອກ ຕມ ໃຫ້ບໍ່. ຄືກັນ. ແມ່ນໆ ເພາະວ່າເພື່ອຄວາມ ເວົ້າຄວາມໝາຍ ບໍ່ກໍຫາຍໄປແລ້ວເກີດຫາຍເກີດບໍ່ເຫັນເນາະ. ກໍຕ້ອງນຳຕາມທິດທາງຫັ້ນ ໄລຍະຂອງຄົນເຂົ້າເມືອງນະ. ໂອ້ ອີແມ່ກໍຊິເຂົ້າເປັນ. ປາ ໂຫດຂະໜາດເລີຍເນີ. ປາ ອີແມ່ຊິເຂົ້າເປັນພີ່ນ້ອງເອີຍ. ອໍ ດີໃຈທີ່ໄດ້ເຫັນ. ເອົາ ອະໄລໄມ່ ນັ້ນກໍຕ້ອງຮຽນຮູ້. ໂອ້ ເມື່ອກ່ອນນີ້ແມ່ກໍເປັນຄົນອັນອີສານບ້ານເຮົານີ້ແຫຼະເນາະ. ມາທຳໄຮ່ທຳນາກິນຄືກັນເນາະ. ຄືກັນ. ເອີ ມາມື້ນີ້ກໍເປັນຕົວແທນບໍລິສັດມາພີ່ນ້ອງເອີຍ ດີໃຈເດ້ພີ່ນ້ອງເນາະ. ຂອບບຸນຂອບ ຂີ່ລົດມາຈາກກຸງເທບ. ບໍ່ໄດ້ຄິດໄວ້ເລີຍ. ເນຍໄປມາເປັນ 27 ນະ 27 ທີນີ້ໄດ້ມາຮັບບຸນພ້ອມກັນ ກໍເລີຍວ່າໂອເຄ ໄດ້ຮັບບຸນຮ່ວມກັນ. ໂອ້ຍ ບຸນສົມໂພດກັນພີ່ນ້ອງເອີຍ ມາສີ່ຄົນນະ. ໂອ້ ຖືວ່າລົງບາດດຽວຈອດເລີຍເນາະ ຖືວ່ານອນຈ້ຳສອດແຈ້ງເລີຍ. ບໍ່ມີເວລາຝັນເລີຍອະ. ມັນອາກາດເຢັນດີນະພີ່ນ້ອງ ຍອມຮັບເລີຍເນາະ ອາກາດເຢັນ ເປັນແບບທຳມະຊາດເລີຍພີ່ນ້ອງ. ເນາະ ເຮັດຈັ່ງໃດອັນ ຢ່າລືມໃຫ້ FC ຕິດຕາມຮ້ານໃບຕອງບ້ານໂຄກເດີ. ໂອ້ ພີ່ນ້ອງເອີຍເນາະ ອີແມ່ເພິ່ນມີເປັນເພຈ ເປັນຄຣີເອເຕີ ກ່ຽວກັບທຳຢູທູບ ເປີດສ້າງເຟສບຸກ ເປີດສ້າງລາຍໄດ້ໄດ້ເນາະ ນັ້ນກໍຄືຊ່ອງ ຮ້ານໃບຕອງບ້ານໂຄກ ຫັນໄປບໍ່ໄດ້ ບໍ່ໄດ້ໃສ່ຟັນປອມ. ຮ້ານໃບຕອງບ້ານໂຄກ ພີ່ນ້ອງ ກໍເປັນພາສາໄທເຮົາເດີພີ່ນ້ອງເນາະ ຮ້ານໃບຕອງເວັ້ນວັກ ບ້ານໂຄກ ພີ່ນ້ອງ ຝາກບ້ານນ້ອຍໆເດີ ຝາກເດີພີ່ນ້ອງເນາະ ແມ່ຫາຮຽນຮູ້. ເປັນເພຈເນາະແມ່ເນາະ ເພຈຫຼືເຟສບຸກແມ່? ເຟສບຸກ ເຟສບຸກ ພີ່ນ້ອງເອີຍ ເຂົ້າໄປຕິດຕາມໃຫ້ແມ່ເດີພີ່ນ້ອງເອີຍ. ເພິ່ນກໍຕັ້ງຈິດໃຈໃສ່ສັດທາມານຳກັບທີມງານເລີຍພີ່ນ້ອງເອີຍເນາະ. ແມ່ລ້ຽງດາ ມາກັບແມ່ລ້ຽງດາ ແມ່ລ້ຽງດາຊວນ. ນີ້ພີ່ນ້ອງເອີຍເນາະ ໂອ້ຍ ດີໃຈ ດີໃຈພີ່ນ້ອງເອີຍ. ພີ່ນ້ອງທາງລາວໄປບ້ານໂຄກກະໄປຖາມໄດ້ ແມ່ໃບຕອງ ບ້ານແມ່ໃບຕອງຢູ່ໃດນີ້ນະ. ໂດຍ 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 ບ້ານແມ່ໃບຕອງເນາະ ຈົນໃສ່ຊື່ເຟສວ່າ ຮ້ານໃບຕອງບ້ານໂຄກ ຮ້ານໃບຕອງບ້ານໂຄກເນາະ. ແຕ່ກ່ອນເປີດຮ້ານອາຫານນະ. ໂອ້ ດຽວນີ້ບໍ່ເປີດແລ້ວແມ່? ປິດໄປ 10 ປີແລ້ວ ແມ່ປ່ວຍ. ໂອ້ ປ່ວຍຢູ່ຊ່ວງໜຶ່ງ. ໂດຍ ໂດຍ ໂດຍແມ່. ເພາະວ່າກາງຄືນກໍມີດົນຕີ ມີວົງຂອງຕົວເອງນະ ຖ້າວ່າກາງຄືນກໍໄປດົນຕີ. ກາງວັນກໍມາທຳນີ້. ໂອ້ ກໍເລີຍ ນ້ຳລົ້ນ ນ້ຳລົ້ນ.